အားလုံးပဲမင်္ဂလာပါ။ ဒီပိုင်းမှာ quick selection tool အကြောင်းပြောပြမှာဖြစ်ပါတယ်။ ဒီဘက်ခြမ်း layer ကိုကြည့်မယ်ဆိုရင် background layer သော့ခတ်ထားတာဖြစ်ပါတယ်။ အဲ့တော့ သော့ခတ်ထားတဲ့အတိုင်းပဲ ကျွန်တော်တို့ဒီ quick selection tool ကို ဒီဘက်ခြမ်းမှာတစ်ခုလိုမျိုးလာပြီးတော့ရွေးချယ်မယ်။ Right click နှိပ်မယ်ဆိုရင်ဒီမှာ quick selection tool shortcut key က W ဖြစ်ပါတယ်။ အဲ့တော့ shortcut key နဲ့သုံးချင် W ဆိုတာကိုကျက်ထားပါ။ ဟုတ်ပြီကျွန်တော်တို့က quick selection tool ရွေးချယ်လိုက်ပြီဆိုရင်ဒီပေါ်မှာအဲ့တော့ဒါကတော့ new selection ဒါကတော့ add to selection ဒါကတော့ subtract from selection ဟုတ်ပြီဒီဘက်မှာ brush အရွယ်အစားအဲ့တော့ brush အရွယ်အစားက၄ဖြစ်တဲ့အတွက်ဒီဘက်မှာသွားမယ်ဆိုရင်ဒီမှာအခုကျွန်တော်ထောက်တဲ့နေရာလေးကတော့တေးသေးလေးဖြစ်နေအဲ့တော့ကျွန်တော်ဒီ brush အရွယ်အစားမှာအဲဒီဟာကိုဆွဲလိုက်ရင်ဒီဘက်မှာဂဏန်းကများလာတယ်ကိုဆွဲတဲ့လောက်ဒီဟာ quick selection တို့ကလည်းဒီလိုမျိုးကြီးလာတာဖြစ်ပါတယ်အဲ့တော့ဒီခု30အနေထားမှာထားပြီးတော့ဒီ new selection မှာလာ select ပေးထားပါနော်ဟုတ်ပြီအားပြီးတော့ရင်ကျွန်တော်ဒီမှာဓာတ်ပုံကိုချဲ့ဖို့အတွက် control ခလုတ်နဲ့ plus ကိုနှိပ်လိုက်ပါတော့ဆိုချဲ့လိုက်ပါနော်စင်ဒီခုဒီဟိုနည်းနည်းများတဲ့အတွက်ပြန်လျှော့မယ်ပေါ့နော်ဒါဆိုရင်16ထားလိုက်ပြီဟုတ်ပြီ16နဲ့ပြန်တော့ကြည့်မယ်အဲ့တော့ဒီအပေါင်းနဲ့အနှုတ်ကကျတော့ selection လိုအပ်တယ်ဆိုရင်ဒီအပေါင်းလာရွေးပေးကို selection ပေးတာပိုတော့ဆိုရင်အနှုတ်နဲ့လာရွေးပေးတခုကျွန်တော်ပိုတော့တာဖြစ်တဲ့အတွက်အနှုတ်ကိုလာရွေးထားပါပြီဟုတ်ပြီအဲ့တော့ဒီဘက် navigator ဘက်မှာလည်းဒီဟာကိုဆွဲယူမယ်အဲ့မှာကျွန်တော်တို့ကဒီအနှုတ်ကိုတေချာကြည့်ရမှာဖြစ်ပါတယ်Okay ဒီခုဆိုရင်ကျွန်တော် selection လုပ်တာအားလုံးပြီးတော့ပါပြီခုမှ control plus နဲ့ချဲ့ပြပါမယ်ဟောသူလမ်းကြောင်းအကုန်လုံးပတ်ပြပါမယ်ဟောဟုတ်ပြီတခုလို selection ဝင်တဲ့အနေထားမှာကျွန်တော်တို့ကဒီ selection လေးကို save မယ်ပေါ့နော် save မယ်ဆိုရင်ဒီနေရာလေးကိုလာပါ select tab ထဲကိုလာပါအဲ့တော့ဒီ select tab ထဲနေပြီးတော့ left click ချက်နှိပ်လိုက်မှဆိုရင်ပေါက်ကျလာတယ်အဲ့တော့ဒီအောက်ဆုံးကဒီ save selection ဆိုတာလေးကိုကျွန်တော်ထိပေးလိုက်ပါ left click တစ်ချက်ထိလိုက်ပါပြီးရင်ဒီနေရာမှာကျွန်တော်တို့ကနာမည်တစ်ခုသတ်မှတ်ပေးရမှာဖြစ်ပါတယ်အဲ့တော့ဒီ name နေရာမှာမိမိနှစ်သက်တဲ့နာမည်တစ်ခုပေးပါပြီးရင် okay ဆိုတာလေးကိုနှိပ်လိုက်ပါအဲ့တော့ဒီနည်းလမ်းကတော့ကျွန်တော်တို့ပုံမှတ်ထားတဲ့ selection ကို save လုပ်တဲ့နည်းလမ်းဖြစ်ပါတယ်အဲ့တော့ selection ကို save ပြီးသွားပြီပေါ့နော်ဟုတ်ပြီဒီ plate ဘက်မှာရှိတဲ့ဒီဘက်က background layer လေးကကျွန်တော်တို့သော့ခတ်တဲ့အနေထားမှာ selection ကလောက်တာဖြစ်ပါတယ်အဲ့တော့ဒီ selection ကိုကျွန်တော်တို့ကအသုံးချမယ်ဖြစ်တဲ့အတွက်ဒီ layer tab ထဲကဒီ new ထဲကိုတက်တက်သွားပြီးတော့ဒီအောက်ဆုံးက layer via copy အဲ့ဒါလေးကိုကျွန်တော်နှိပ်လိုက်မယ် shortcut key က control J အဲ့ဒါလေးကိုထိလိုက်မယ်ဆိုရင်ဒီဘက်မှာဒီမှာ background အပေါ်မှာ layer ဆိုပြီးတော့တခုတက်လာပါတယ်အဲ့တော့ကျွန်တော်တို့ကဒီ move tool လေးကိုတစ်ချက်ဟောဒီနေရာမှာ left click တစ်ချက်လာနှိပ်ပြီးသွားရင်ဒီရဲ့ layer ကကျွန်တော်တို့ဒီ layer တခု layer copy ယူထားတဲ့တခုဖြစ်လာပါတယ်အဲ့ဒါကို control T နှိပ်လိုက်ပါ control T နှိပ်ပြီးတော့ကျွန်တော်တို့လိုချင်လောက်ကို shift key ဖိတော့ကျွန်တော်တို့ဆွဲကျင်းလို့ရပါတယ်လို့ပြီးဆိုရင်ဒီအမှန်ခြစ်ခြစ်ပေးလိုက်ပါဒါဆိုရင်ကားရတော့ရတော့ဆိုကျွန်တော်တို့ကနောက်ထပ်ဒီဘက် layer မှာကြည့်မယ်ဆိုရင် copy ထပ်ယူခြင်းနဲ့ဆိုရင်ဒီဟာလေး left click ဖိပြီးတော့ခုလိုဆွဲလာမယ်ဒီအမိုက်ပုံးပေးနာကြားတဲ့ဒီဟာလေးလာထိပေးလိုက်မယ်ဒါဆိုရင်ဒီမှာ layer 1 copy ဆိုပြီးတက်လာပြီနော်ဟုတ်ပြီအဲ့လိုတက်လာပြီဆိုရင်ကျွန်တော်တို့ကဒီဘက်ကိုဆွဲလိုက်ပါဒါဆိုရင်ကားနောက်ထပ်တစ်စီးပြန်ရောက်လာဖြစ်ပါတယ် background မှာတော့လုပ်ထားတဲ့ selection တစ်ခုကိုထည့်ရခြင်းနဲ့ဆိုရင် select ထဲကိုလာပြီးဒီ load selection ထဲကိုလာလာပြီးတော့ကျွန်တော်တို့ကရှာမယ်ပေါ့နော်ရှာလိုက်ရင်1 2 3 1 2 3ဆိုတာကြာလာဟုတ်ပြီအဲ့ဒါကိုကျွန်တော်တို့က okay နှိပ်လိုက်မယ် okay နှိပ်လိုက်မယ်ပေါ့နော်ဒါဆိုရင်ကျွန်တော်တို့ဒီမှာ load selection ကပြန်ပေါ်လာဖြစ်ပါတယ်အဲ့တော့ control N နှိပ်လိုက်မယ် shortcut key control N နှိပ်ပြီးတော့စာရွက်တစ်ရွက်ခေါ်လိုက်မယ်ပေါ့နော်စာရွက်တစ်ရွက်ခေါ်လိုက်ဟုတ်ပြီဒီခေါ်လိုက်တဲ့စာရွက်ပေါ်မှာကျွန်တော်တို့ကဒီခုဒီဘက်မှာ restore down ခဏလုပ်လိုက်မယ်ခ လှလုပ်လိုက်ရင် သူက ဒီလို နှစ်လွှာ ဖြစ်သွားမှာနော်။ ဒီဘက် စောစောက ဒီ load selection ဖြစ်နေတဲ့ save ထားတဲ့အတွက် ဒီဟာလေးကို ကျွန်တော်တို့က ဒီဘက်ထဲ လာဆွဲထည့်မယ်ပေါ့နော်။ ဟော ဒါဆိုရင် ဒီဘက်ပေါ်မှာ ကျွန်တော်ယူလာတဲ့ဟာ ကြီးနေတဲ့အတွက် Control T နှိပ်လိုက်ပါ။ ပြီးရင် Shift key နဲ့ keyboard ပေါ် Shift နှိပ်ပြီး mouse နဲ့ ကျွန်တော်ဆွဲကျဉ်လိုက်ပါ။ ပြီး အမှန်ခြစ်နှိပ်လို့ပေးလိုက်ပါ။ အဲဒါဆို ကျွန်တော်လိုအပ်တဲ့အနေထားလေး ရောက်လာပါတယ်နော်။ ဒီမှာ ဟုတ်ပြီ၊ ဒီပိုင်းမှာ ဒီနည်းလမ်းလေး မှတ်ထားပါ။ နောက်ပိုင်းမှာ ပြန်တွေ့ရအောင်။